መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅበለት እብ ወክድ ስቱድዮነ እክል ሕሳ ሰማን ገባላ ናይ እላ ሰዓት አክባር ትግሬት ለልትቀረእ እቱ ወክድመ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። ዲብ አፍዐበት ዐዲ ኳለ ወዐረዘ ሰደይት እግል ጉድዓም ገብአ። ዲብ ጀርመን ወሆላንድ ለነብሮ ሰብ እጃር ቤት አብያት ሳምሖ ሀለው። ዲብ ማይ ምነ ዝላም ዐገብ መደረት ክምሰል አጅሬ ሸረሐ። ገሽለት ኮሮና ቫይረስ ዲብ ዐለም ተስሐብብ ክም ህሌት ተአመረ። አሜሪካ መጋድዐት እቅትሳድ ሳድፋ ክም ሀለ ሸረሐ። አፍጋኒስታን ርኢስ ውዘራእ ሸሬሕ ክም ሀባ ተአመረ። ዲብ ተፋሲሉ እግል ንትዐዴ፣ ዲብ ምዴርያት አፍዐበት ዐዲ ኳለ ወዐረዘ መምሬሕ ገሽለት ኮሮና ቫይረስ እንደ ሐሸመው ዲብ አብያቶም ግሱያም ለህለው እብ አምዕላይ ሽቁል ለትነወሮ ጀሃት ሰደይት ገብአት እግሎም። እብ አሳስ እሊ ዲብ ምዴርያት አፍዐበት እዳረት ደዋራት ናሮ አንስ ሰብ ምራድ ላቶም ሸባባት ምን መአሰሳት ወብዕድ ለጀምዐው ዝያድ 4000 ናቅፋ ለልትወገም እክል ወኩዳር ዲብ ምዴርየት ድዋራት ግልቡብ ሄኒ ሐድ 20000 ናቅፋ ለልትወገም ሓጃት እስትህላክ ካፈላ። እብ ብዕድ እንክር ዲብ መዲነት አፍዐበት ለነብር አሰይድ እብራሂም ሼክ መሐሙድ ዲብ ቤቱ ለአጀረው ናይ ክልኤ ዋሬሕ ዲብ ካርጅ ለትነብር አሰይደ አክበረት ሀብተ ሄኒ እግል ክልኤ ሰብ እጃር ናይ ክልኤ ዋሬሕ እጃር ቤት ሰምሐው። እሊ ክእነ ዲብ እንቱ ዲብ ምዴርየት ዐዲ ኳለ ዲብ ማሸኻ እግል ለነብሮ ግድዓም ዓኢላት ናይ 44 ኩንታል እክል አንፋር ሀይአት ቅያደት ምግብ ሄኒ ዲብ እዳረት ደዋይሕ ስማሞ ወማይ ላፎ ለሀለየ ዓኢላት ሕድ ለሸብህ ሰደይ ዲብ ወዱ፣ አሰይደ አደናሽ ብርሃነ ሄኒ እግል አርበዕ ዓኢላት ናይ ክልኤ ዋሬሕ እጃር ሳምሐቶም። እምበል እሊ ዲብ ምዴርየት ዐረዘ ለህሌት ውሕደት ቅዋት ድፋዕ ኤረትርያ ዲብ እዳራት ደዋይሕ ገዛ ድንኩር ወገርህላሰ እተ ክምሰልሁመ እዳራት ደዋይሕ ሐዲሽ ዐድ ዲብ ምዴርየት ማይ ምነ ለሀለው ግድዓም ጀሃት ፊኖ፣ ማሼላ፣ ሱከር ወዐደስ እብ ዓመት 35 ኩንታል ወ100 ልትር ዜድ ለከምክም ሰደይት ወደው። ዲብ ለትፈናተያ መደን ጀርመን ወሆላንድ ለነብሮ ወዲብ ኤሪትርያ አብያት ለቦም መዋጥኒን እግል ጀሃት እጃር ሳምሖ ሀለው። ምን ሰፋረት ኤሪትርያ እብ አሳስላ ባጽሐተና ሐብሬ፣ ዲብ መዲነት ፍራንክፈርት ለትነብር አሰይደ አልጋነሽ ቴድሮስ እግል ኦሮ በዐል እጃር መአሰሰት ጀላል ጭገር ናይ ክልኤ ዋሬሕ እግል ኦሮት በዐል እጃር መአሰሰት ዱካን ናይ ዋሬሕ እጃር ሳምሐቶም። ዲብ ሹፐርታል ለትነብር ዓኢላት አሰይዳ ተስፋ ልደት ገብረሂወት፣ ዲብ ዋኪ ድባ ለህሌት ቤታ ለአጀራያ ናይ ክልኤ ዓኢላት ናይ ሰለስ ዋሬሕ፣ ዲብ አሰይዳ ፍረወይኒ ዐንደ መስቀል ሄኒ፣ ዲብ ዖና ካዶ ለህሌት ቤታ ለአጀራያ ሰለስ ዓኢላት ናይ ክልኤ ዋሬሕ እጃር ሳምሐዎም። ሕድ እባ ሸቢህ፣ ዲብ መዲነት ቱባንጋር ለነብር አሰይድ ተደሰ ክፍሌ፣ ዲብ አስመራ ምግብ መዲነት ዲባ ህሌት ቤቱ ለነብሮ ሐምስ ሰብ እጃር፣ እተ ክምሰልሁመ ዲብ ዕዳጋ ሐሙስ ወገዘባንዳ ጥልያን ለነብሮ ሰብ እጃር ናይ ክልኤ ዋሬሕ አሰይድ ብርሃኔ አብርሃ፣ ዲብ ዐዲ ሰጎ ዲባ ህሌት ቤቱ ለትነብር ዓኢላት ናይ ሰለስ ዋሬሕ አሰይድ አዝመረ በየነ አብርሃ ምስል ብእሰ አሰይድ ስምኦን ሰለሙን ዲብ ፐራ ዱባ ዲባ ህሌት ቤቶም ለትነብር ዓኢላት ናይ ክልኤ ዋሬሕ፣ ዲበ መዲነት ስቱትጋርድ ለነብር ቀሺ ዘርኦም አብርሃ ዲብ ሐዲሽ ዐዲ ለህሌት ቤቶም እንደ አጀረው እግል ለነብሮ ናይ አርበዕ ዋሬሕ ዲብ መዲነት ፍራይቡርግ ለትነብር አሰይዳ ታዝራ ተክላይ ሄኒ፣ ዲብ ቀሐውታ ለህሌት ቤታ ለነብር ሰለስ ሰብ እጃር ናይ ክልኤ ዋሬሕ ናይ እጃር ሳምሐዎም። እምበል እሊ ዲብ ጀርመን ለትነብር ዓኢላት አሰይድ ጸሃየ ተኬ ዲብ መዲነት አስመረ ደንበ ሰምበል በህለት እንዳ ኩርያ ብሎክ 303 ወዕልብ ቤት 303 ወዲብ ቪላጆ ክምሰልሁመ ዲብ መዲነት ከረን ገዛ ወረቀት ለህለው ሰብ እጃር ናይ ክል ምኖም ናይ ክልኤ ዋሬሕ እጃር ሳምሐዎም። እብ ጀህት ብዕደት ዲብ ሆላንድ ለነብሮ ኤሪትሪን እግል መጋፈት ኮሮና ቫይረስ ለአንበተዎ ተበረዓት እንደ አተላለው፣ ከኒሰት ቅድስቲ ኪዳነ ምህረት ሮተርዳም 2000 ዩሮ፣ ማሕበር መድሃኔ አለም ዛንዳም 1000 ዩሮ፣ ዓኢለት አሰይድ ተደሰ ጣዕመ 5000 ዩሮ፣ ልጅነት ዋልዴን ሰደይት እግል ሸባባት ጀብሀት ሸዕብየት እግል ዲሞቅራጥየት ወዐዳለት አምስቶርዳም 4000 ዩሮ፣ ማሕበር ምስኩናም አምስቶርዳም 500 ዩሮ፣ ማሕበር ምስኩናም ሮተርዳም 500 ዩሮ፣ ማሕበር ስኒት እርሃም ዩሮ፣ ማሕበር ላይንደን 800 ዩሮ፣ ማሕበር ጃልየት ሮተርዳም 500 ዩሮ፣ ማሕበር መጠን አዋልድ አንሳት ኤሪትርያ አምስቶርዳም 1500 ዩሮ፣ ማሕበር ቅዋት አምስቶርዳም 3500 ዩሮ፣ ልጅነት አዕያድ ሆላንድ 5000 ዩሮ፣ ማሕበር ጃልየት 3500 ዩሮ፣ ልጅነት ጀብሀት ሸዕብየት እግል ዲሞቅራጥየት ወዐዳለት 2000 ዩሮ፣ ልጅነት ጀብሀት ሸዕብየት እግል ዲሞቅራጥየት ወዐዳለት ሮተርዳም 2000 ዩሮ፣ ልጅነት ጀብሀት ሸዕብየት እግል ዲሞቅራጥየት ወዐዳለት ኡትርካት 1220 ዩሮ፣ ማሕበር ወጠን አዋልድ አንሳት ሮተርዳም ኦሮ 1000 ዩሮ፣ ማሕበር ወጠን ናይለ መዲነት ኦሮ 1000 ዩሮ፣ ማሕበር ጃልየት 1000 ዩሮ፣ አንፋር ሰፋረት ሄኒ 2145 ዩሮ ብርዓም ሀለው። ዲብ ለትፈናተ መዲን ሆላንድ ለነብሮ መዋጥኒን እግል ረዘቆ ሰንዱቅ ኮቪድ 19 እስክ እለ 200,000 ዩሮ ብርዓም ክም ሀለው ምን ሰፋረት ኤሪትርያ ለበጽሐተነ ሐብሬ ተፍሁም። ዲብ መዲነት ግንዳዕ እምበል ምስምሳ ውሱክ ዐውል ለወደው ወዲባ ለኢወጅብ አካናት ወራታት ዝበ ለወደው ትጃር ምን ቀራመት ግሩሽ እስክ መትለጋም ብዳዓት ለትባጼሕ ምስዳር ነሰእ ዲቦም። ለእብ ኪደት መምሬሕ ለሸከው 51 ትጃር እብ ዓመት 138,475 ናቅፋ ቅራመት ዲብ ገብእ ዲቦም፣ ሰለስ ምኖም እብ ተውሳክ ብዳዓቶም ክምሰል ነስአት ምኖም መስኡል ዐማር እቅትሳድ እዳረት ምዲርየት ግንዳዕ አሰይድ ዳንኤል ብርሃነ ሐበራ። ውዛረት ተጃረት ወሰናዐት ዲብ ዮም 21 ማርስ እተ አፍገረቶ መምሬሕ እምበል ምስምሳ ወሱክ ዐውል ለወደው እብ ቃኑን ምስዳር ክምሰል ትትነሰእ ዲቦም ክምሰል ሸርሐት ለልትፈቀድ ቱ። ልክነ ዲብ እንቱ ዲብ እዳራት ደዋይሕ አምባትከላ 45,000 ናቅፋ ለልትወገም ሰደይት አላት እግል ግድዓም ዓኢላት ክምሰል ዋዝዐ ምነ እዳረት ደዋይሕ ለበጽሐተነ ሐብሬ ተፍሁም። ዲብ ዐድ ወካርጅ ለነብሮ መዋጥኒን እግል ረዘቆ ሰንዱቅ ኮቪድ 19 ሰደይት ግሩሽ ወአላት ወደ ሀለው። እብ አሳስ እሊ አንፋር ቅዱስ ሲኖዶስ ኦርቶዶክስ ተዋህዶ ቤት ክርስቲያን ኤሪትርያ ላቶም ብጹእ ጳጳሳት ወጳጳሳት እተ ክምሰልሁመ ኩሎም ዲብ ሐንቴ ቅዱስ ሲኖዶስ ለሸቁ ሸቃለ ናይ ወርሕ ማህየቶም እብ ዓመት 481,074 ናቅፋ ዲብ ሕሳብ ወጠንየት ባንክ ተአተው። ቅዱስ ሲኖዶስ ኦርቶዶክስ ተዋህዶ ከኒሰት ኤሪትርያ ቀደም እለ ኦሮ ሚልዮን ናቅፋ ብሩዕ ክም ዐለ ለልትፈቀድ ቱ። ልክነ ዲብ እንቱ ዲብ አቅሊም ዐንሰበ እዳራት ደዋይሕ ኦሮተ 12,000 ናቅፋ፣ እዳራት ደዋይሕ አስነደ 20,650 ናቅፋ፣ እዳራት ደዋይሕ ሀውሽ 10,700 ናቅፋ፣ እዳራት ደዋይሕ ሸጋሊ 3,465 ናቅፋ፣ እዳራት ደዋይሕ እምበልዳይ 6,450 ናቅፋ፣ እዳራት ደዋይሕ ሻከ ወግሬት 3,000 ናቅፋ፣ ማሕበር ሜልከት መአሰሳት ፍርም 52,600 ናቅፋ፣ መአሰሰት ተውዜዕ ቢራ 10,000 ናቅፋ፣ ማሕበር ሜልከት ፈርማሽየት 17,000 ናቅፋ፣ መአሰሰት ተውዜዕ ኮካ ኮላ 10,000 ናቅፋ፣ ሜልከት መአሰሰት ጣሑነት 6,600 ናቅፋ፣ ፈርማሽየት እክል 10,200 ናቅፋ፣ ሜልከት ፈናድቅ 6,000 ናቅፋ፣ ሜልከት ሆቴላት 12,600 ናቅፋ፣ መአሰሰት ጎሚስታ ወዋርሻት 21,500 ናቅፋ፣ መአሰሰት ጸሪብ ሐጺን ወዕጨይ 7,900 ናቅፋ፣ መአሰሳት ዝበ ሐመሊት ፈዋኪህ 18,500 ናቅፋ፣ ማሕበር መፍርየት ሐመሊት ወፈዋኪህ ከረን 15,000 ናቅፋ፣ መአሰሰት ዝበ ስገ ሄነ 13,800 ናቅፋ ትበረዐው። ሕድ እባ ሸቤ ዲብ ምዴርየት ድባርዋ ተውዜዕ ብትሮል ኢስሐቅ ተክለ 4,000 ናቅፋ፣ ሐሊብ ተውዜዕ መስተይ 3,000 ናቅፋ፣ ገውሀት ኦሎምፒክ 3,000 ናቅፋ፣ ድካን ዑቅባ ምኬል 2,500 ናቅፋ፣ ክምሰልሁመ ተውዜዕ ኮካ ኮላ ተስፋ ገርጊሽ፣ ፍርም ብርሃነ የዕብዮ፣ ፍርም ተኸስተ፣ ሆቴል ውህበት ሳምሶን፣ ፍሬሜንታ፣ መአሰሰት ሀይለ ስላሴ ተዋብ ወረሸዶት፣ ድካን ዝፉን ሀይሌ፣ ዝበ እክል ወተስፋ አለም፣ ድካን ኢስሐቅ ገብረሃንስ፣ ፍገሪት ሖጻ ወእስመንቲ ዮሃንስ፣ አሽቃላት ሐጺን ወዕጨይ ዳንኤል በርሄ፣ ቦቴክ ቢንያም ምሕጹን፣ ድካን ተወልደ ገረዝግሄር፣ አካን ዝበ ቀመም ወበርበሬ ሙሴ ዑቅባ ምኬል፣ ድካን ደበሳይ ዝበ እክል ፍሳየ ተከስተ ሄኒ፣ ክል ምኖም 2,000 ናቅፋ ትበረዐው። እብ ጀህት ብዕደት ኤሪትሪን ስካን ደማም ምፍጋር ጸሓይ ስዑድያ እትላ ሳምን እላ 20,150 ናቅፋ ሪያል እንደ ወሰከው፣ ትብርዓቶም ዲብ ዝያድ 42,950 ሪያል ክምሰል ወቀለው ብልሄኒ፣ ትበርዓት ኤሪትሪን ስካን ሪያድ ወድዋራ 582,950 ሪያል ክምሰል ባጽሐ ምን ሰፋረት ኤሪትሪያ ለባጽሐተነ ሐብሬ ተፍሁም። ዲብ ምዴርየት ማይ ምኔ ዝላም ድቅብ ዲብ አብያት ሰከን መደረት ክምሰል አጅሬ ሸረሐ። ዲብ አቅሊም ግብለት ምዴርየት ማይ ምኔ ዲብ ዮም 8 ማዮ ለዘልመት ዝላም ዲብ አብያት ሰከን መደረት ክምሰል አጅሬት ለበጽሐተነ ሐብሬ እብ ተውሳክ አፍሀመት። ዲባ ምን ጋጽ ምሴ መደት ሰዓት ለዘልመት ዝላም ሰብዑ አብያት ሰከን ክፋል ብናሁ ዲብ ወደቅ፣ 10 ቤት ሄኒ ዚንጎ እብ ውልዋል ክምሰል ነሰአ ምኑ ሸረሐ። ዲብ አዳም ለጀሬት ብቆት ላኪን ይህሌትኒ። እባ ዘሃፈት ዕጨይ ዐበይ ምን አቅሩዱ እንደ ናቀላ ክምሰል ዋድቃ ወኪል ኤሬና ምነ አካን ሐበራ። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ኩለ መትዐደይት አክባር ካርጅ። ዲብ ሩስያ ዲበ ሐልፈያ 24 ሰዓት ሐድ 11,000 ሐዳስ ሕማም ኮሮና ቫይረስ ሰበት ሰጀለው። አሰር አሜሪካ ወእስፓንያ ሳልሰይት ለባዝሐ ዕልብ እብ ኮሮና ቫይረስ ለሐመው ለሰጀለት እተ ደውለት ጋበት ህሌት። እብ ዓመት ዲብ ሩስያ ዝያድ 242,000 ነፈር እብ ኮሮና ቫይረስ ለሐመው ዲብ ህለው፣ ዝያድ 2,200 ክምሰል ሞተው ተቃሪር ለሐብሮ። እሊ ልሸረሕ ለሀላ፣ ሩስያ ማለ 12 ማዮ እግል ራቀቦት ገሽለት ኮሮና ቫይረስ ገብእ ለዐላ ማስነዕ እብ ቅሩተ እግል ትተንክፍ ዲበ አንበተት እቱ ወክድ ሰበት ቱ፣ ለምስዳር ዝያድ ገሽለት ወፈና እግል ኢትሰብብ ክምሰል ተአፈሪ ሰብ መቅደረት ለሐብሮ። ዝያድ 229,000 እብ ኮሮና ቫይረስ ክምሰል ጸበጠ ወሐድ 33,000 ክምሰል ሞተው ለተአከደት ብሪጣንያ፣ ዲብ መርከዝ ረዓዮት ደገልል ሌጠ እብ ኮሮና ቫይረስ ለሞተው ሐድ 20,000 ክምሰል በጽሐው ተቃሪር ዓፍየት ለአፍህሞ። ሕኩመት ብሪጣንያ አግቡይ ሽቅል ደሐን ዲብ መራክዝ ደገልል ለሀለው እግል ትትሓፈዝ ዝያድ ምስዳራት ወቀዋኒን ትሩድ እግል ቲዴ ክምሰልቱ አትአመረት። እግል መራቀበት ለሕማም መምሬሕ ማሕበራይ መትራየም ለኢአፍገረት ሽዌደን ብዝሔለ ሕማም ወለአንበታ እታ ሰበት ዜዳ ታብዓ ለዐለት ዐግል እግል ተዐድሎ ክምሰልቱ ለቀደም እለ ለሐመው ዐበይ ወሕማም ዳይም ለቦም እግል ትስዴ ዝያድ 220 ሚልዮን ዶላር እግል ተአፍግር ክምሰልቱ እንደ ሐበረት፣ ዲበ ዐረብያቶም ለሸቁ ሰብ መቅደረት ዓፍየትመ እግል ትወስኮም ክምሰልቱ አከደት። ዲብ ሽዌደን ሐደ 30,000 ነፈር ኮሮና ቫይረስ ለሐሞ ዲብ ሀለው፣ ዝያድ 3,000 ክምሰል ሞተው ተአመረ። ህንድ ህዬ እብ ሰበት ገሽለት ኮሮና ቫይረስ እዙይ ለሀላ እቅትሳዳ እግል ተሐሶሰ መነዕ እግል ትከፍፍ እንብቱት ዲቡ ለህሌት ወክድ፣ ርኢስ ውዘራእ ሞዲ እግል አትሐሶሳይ እቅትሳድ ናይ 266 ቢልዮን ዶላር ሰደይት ማልየት እግል ሊዴ ኢቱን ክም ሀለ ሸርሐ። እብ ጀህት ብዕደት ዲብ አቅሊም ጃሊን ናይ ቻይና ዲበ ሐልፈ 24 ሰዓት ሐማም ሐደይስ ሰበት ሰጀለው፣ ሕኩመት ቻይና ምን ወእስክ ዲብ አቅሊም ለገብእ ሰፈር ባቡር ምድር ደብኦ ዲብ ህሌት፣ ዲብ ሙሳፍሪን ፍሕስ ወመታብዐት ትሩድ እግል ልግበእ አመውር ሓለፈት። ሕኩመት ቻይና ለስጁል ሀላ ቅያስ ሐመይም ሐዳስ ዝህረት ካልኣይ ሞጅ ገሽለት ኮሮና ቫይረስ እግል ልግበእ ክምሰል ቀድር እንደ ሐበረት፣ መዋጥኒን ምነ ለኢለትሐዜ ሰፈር እግል ልጀመሎ፣ ዐግል ማሕበራይ መትራየም ዲብ ፍዕል እግል ለአውዕሎ ወነዳፈት እግል ለአተላሉ ትትላከ ህሌት። እብ ደረጀት ዐለም ምነ ሰጀለ ዝያድ 4.3 ሚልዮን ቅያስ ሕማም፣ ለዝያድ 1.67 ሚልዮን ዲብ ቃረት አፍሪቃ፣ 1.5 ሚልዮን ዲብ ቅብለት አሜሪካ፣ ዝያድ 701,000 ዲብ ኤስያ፣ ዝያድ 335,000 ዲብ ግብለት አሜሪካ፣ ዝያድ 70,000 ዲብ አፍሪቃ ወዝያድ 80,000 ዲብ ጀዘይር ላተን ድወል ክምሰልቱ ተቃሪር ለሐበሮ። እበ ሕማም ዝያድ 294,000 ነፈር ክምሰል ሞተው ሄኒ ልሸረሕ ሀላ። እብ ሰበብ ሕማም ኮሮና ቫይረስ ዲብ እቅትሳድ አሜሪካ ዲበ ለሐልፋ ወርሕ አብሪል ሌጠ 738 ቢልዮን ዶላር መጋድዐት እቅትሳድ ክምሰል ሐስላ ተቃሪር መክተብ ዝሕራት ለዐድ ሐበረው። እብሊ ህኒ ዲብ ቀበት ሐቴ ሰነት ዲብ እቅትሳድ አሜሪካ ለጀረ ዓም መሻክል እቅትሳድ ዲብ ሐድ 1.5 ትሪልዮን ዶላር ውሱክ ሀላ። እሊ ዕልብ እሊ ሕማም ኮሮና ቫይረስ እግል ራቀቦት ሐቆለ ፈግረ ማል ብዙሕ ክምሰል ወሰከ ካትብ ዝሕረት አሜሪካ ሐበረ። አሜሪካ እብ ሰበትላ ገሽለት ጃሬ ለሀለ ናይ እቅትሳድ ወእጅትማዕያት ከሳር እግል ትዳዌ 2.2 ትሪልዮን ዶላር ክምሰል አፍገረት ለልትአመር ቱ። እብ አሳስ ሐብሬ ሰብ መቅደረት ዲብ ሰነት 2020 ዲብ እቅትሳድ አሜሪካ እብ ዓመት 3.8 ትሪልዮን ዶላር መሻክል እቅትሳድ እግል ልሳድፍ ክምሰል ቀድር ለልትወገም ቱ። እስክ እላ ዲብ ሐንተ መራቀበት ለኢገብአ ገሽለት ኮሮና ቫይረስ ምን ኬንላ ለአተልዮ ለሀላ ሰበብ ከሳር እቅትሳድ፣ እብ ፍንቲት ዲብ እብ እቅትሳድ ለጠወረ ድወል ክቡድ ደማር እቅትሳድ ለአጀሬ ክም ሀላ ልትሸራሕ። እብ ሰበብ ለመሻክል ዓፍየት እቅትሳድ ናይ ብዝሓት ድወል እግል ለህጎጌ እንቡት ክም ሀላ ተቃሪር እቅትሳድ ወደሖ። ዲበ ቻይና መትከልካል ጠለቀት ለዐለ ቻይና ዲብ ገሌ መዳርስ ለሐምስ አግቡይ ናይላ ገሽለት እንዴ ነፍዐያ ሸቅለን እስትብዱያት ክምሰል ሀለያ፣ እሊ ላኪን ምን ሐዲስ መትከላል ቀራራት ክምሰል ይህሌት ለልርኤ ክምሰልቱ ሸርሐ። ሰበብ እሊ ህኒ ዲብ ሺላን ወጂላን ለልትበህል መዳይን 65 ነፈር ለረክበው፣ አዜ እሎም ፍሕስ ለገብአ እግሎም ምስሎም ለዐለው ክምሰልቱ ተቃሪር ለአፍህሞ። ብዕድ እንክር፣ እብ ብዕድ ከበር ዶል ንትዐዴ፣ ርኢስ አፍጋኒስታን አሸረፍ ቃኒ፣ ዴሽ ዐዱ ድድ እርሃብይን ለአመመ ሐርብ ዐመልያት ዐስከሪ እግል ሊዴ ክምሰልቱ ቀረረ። ርኢስ ቃኒ እግል እሊ ቀራር እሊ ለሓለፋ ዲብ ዮም 12 ማዮ ዲብ ለትፈናተ ድዋራት አፍጋኒስታን እበ ለገብአ ህጁም እርሃብ ምን ለውሕዶ አርበዕ ነፈር ሐቆለ ሞተው ቱ። ናይላ ዲብ ዮም 12 ማዮ ለሐስለ ህጁም መስኡልየት ለረፍዐ ጀህት ምንመ ይህሌት፣ ርኢስ ቃኒ ላኪን ጣሊባን አው ሄኒ ዳዕሽ እግል ልግብኦ ክምሰል ቀድሮ ወግም ሃይብ ሀላ። ምናተ ለህጁም እግል ልብጠር ለአተፈቀት ጣሊባን፣ እብ ለደቀበት ገበይ ተአተላልዮ ክምሰል ህሌት ተቃሪር ሸርሖ። ሓይሳም መተቅብለት ናይ ዮም ምሴት አክባር ትግሪት ዲብላ ታምም ሀለ። ምስል ለተሌ በርናምጃት ምሴት ኬር ወበርከት።